ນີ້ກໍເປັນອີກຄລິບໜຶ່ງທີ່ໃຊ້ເວລາຍາວນານ ເພາະວ່າເຮົານັ້ນໄດ້ຖ່າຍຄລິບໄວ້ຄັບທຸກຄົນ ແລ້ວກະເພິ່ງໄດ້ມາຖ່າຍມາຕັດຕໍ່ເນາະ ເພາະວ່າຊ່ວງນີ້ກະມີງານປະຈຳຄ່ອນຂ້າງຫຍຸ້ງເນາະ ເລີຍບໍ່ຄ່ອຍມີເວລາກັບການຖ່າຍທຳຄລິບເລີຍ. ຊ່ວງນີ້ກໍຈະຫ່າງຫາຍໄປກັບການທຳຄລິບນີ້ ເວລາເຮັດກັບເຂົ້າ ເວລາປະກອບອາຫານອີ່ຫຍັງພວກນີ້ ແທບຈະບໍ່ຄ່ອຍມີເວລາເລີຍ. ນີ້ກໍຖືວ່າເປັນອີກຄລິບໜຶ່ງທີ່ຖ່າຍເອົາໄວ້ເນາະ ມື້ນີ້ໄດ້ມີໂອກາດມາຕັດຕໍ່ ແລ້ວກະມາລົງໃຫ້ເບິ່ງ. ມື້ນີ້ເປັນການເຮັດອາຫານທີ່ງ່າຍໆຄັບທຸກຄົນ ນັ້ນກໍຄືໄຂ່ຈຽວ ແຕ່ເຮົາຈະແຕກຕ່າງກໍຄືຈະໃສ່ຕົ້ນອ່ອນທານຕາເວັນລົງໄປ ຈະເປັນໄຂ່ຈຽວທີ່ຫອມ ແລ້ວກະແຊບ. ຢາກໃຫ້ທຸກຄົນໄດ້ລອງເບິ່ງເນາະ ລອງລິມລອງລົດຊາດຂອງໄຂ່ຈຽວຕົ້ນອ່ອນທານຕາເວັນເນາະທຸກຄົນ ເພາະວ່າມັນຈະມີຄວາມຫອມຂອງຕົ້ນອ່ອນທານຕາເວັນ ເຮັດໃຫ້ໄຂ່ຈຽວໜ້າກິນຫຼາຍຂຶ້ນກວ່າເກົ່າແນ່ນອນ. ເນື່ອງຈາກເປັນສະຖານທີ່ທຳງານເນາະທຸກຄົນ ມັນກໍຈະມີຜູ້ຄົນພຸ່ງພ່ານຫຼາຍຄົນຢູ່ລວມກັນ ກໍອາດຈະມີອຸປະສັກແດ່ກັບການຖ່າຍຄລິບ ແຕ່ລະຄລິບກວ່າຈະອອກມາໄດ້ເນາະ. ເໝືອນທີ່ທຸກຄົນເຄີຍຮັບຮູ້ກັນເນາະວ່າ ໃນການຖ່າຍຄລິບກໍຕ້ອງການສະມາທິ ແລ້ວກໍຕ້ອງການຄວາມເປັນສ່ວນຕົວໃນການຖ່າຍທຳເນາະ. ເພາະສະນັ້ນ ຖ້າຢູ່ທ່າມກາງຜູ້ຄົນຫຼາຍຜູ້ຫຼາຍຄົນ ກໍເຮັດໃຫ້ເຮົາອາດຈະບໍ່ຄ່ອຍມີສະມາທິໃນການຖ່າຍທຳ. ກວ່າຈະໄດ້ແຕ່ລະຄລິບນີ້ຕ້ອງບອກເລີຍວ່າຄ່ອນຂ້າງຍາກກັນເລີຍທຸກຄົນ ເພາະວ່າມັນຕ້ອງຫາຈັງຫວະໃນການຖ່າຍທຳຄລິບເນາະທຸກຄົນເນາະ. ແຕ່ເຖິງປານນັ້ນກໍບໍ່ຫຍໍ້ທໍ້ໃນການຖ່າຍທຳຄລິບ ໃນການສ້າງຜົນງານ ຕ້ອງເຮັດອອກມາໃຫ້ໄດ້ເນາະ ເພື່ອທີ່ຈະໃຫ້ທຸກຄົນໄດ້ເບິ່ງ ໄດ້ຮັບຊົມ ແລ້ວກະໄດ້ໂຊຜົນງານຂອງຕົວເອງ. ໜັກສຸດໆກໍຄືເມື່ອຕອນເອົາມາຕັດຕໍ່ຄລິບນະທຸກຄົນ ເພາະວ່າເວລາມັນຄ່ອນຂ້າງໃຊ້ເວລາແດ່ ປຽບທຽບກັບງານປະຈຳທີ່ເຮົາເຮັດກະຫຍຸ້ງແດ່. ກວ່າຈະແບ່ງເວລາໄດ້ນີ້ຕ້ອງບອກເລີຍວ່າສຸດຍອດເໝືອນກັນ ໃນການຈັດສັນເວລາໃນການຖ່າຍທຳຄລິບຂອງເຮົາແຕ່ລະຄລິບກວ່າຈະອອກມາເນາະ. ເຖິງກະນັ້ນກໍຕ້ອງມາທໍ້ກັບການເຂົ້າເຖິງກັບການຮັບຊົມອີກເນາະ ມັນເໝືອນຄວາມຕັ້ງໃຈມາແລ້ວ ແຕ່ມັນບໍ່ໄດ້ໝາກໄດ້ຜົນໄດ້ຢ່າງທີ່ເຈົ້າຂອງຫວັງນະທຸກຄົນ ມັນກໍຈະເຮັດໃຫ້ເຮົາໝົດກຳລັງໃຈໄປອີກ. ຫຼາຍຄົນນີ້ກໍເຖິງຂັ້ນທໍ້ກັນເລີຍທີດຽວ ບໍ່ຢາກເຮັດກັນເລີຍ. ບາງຄົນກະບໍ່ຄ່ອຍລົງຜົນງານອີ່ຫຍັງເລີຍກໍມີ, ບາງຄົນກະງຽບໄປຊ່ວງນີ້ກັບການຖ່າຍທຳຄລິບ ເພາະວ່າການເຂົ້າເຖິງ ແລ້ວກະການນຳຊົມຂອງລະບົບ ມັນກະຈະບໍ່ປັງແດ່ນະທຸກຄົນ. ຄິດວ່າຫຼາຍໆບ້ານນີ້ກໍຄົງຈະເຈີບັນຫາເໝືອນກັນ ເມື່ອໄປປຽບທຽບກັບຄົນທີ່ເຂົາປັງແລ້ວເນາະ ມັນກໍຈະແຕກຕ່າງກັນໄປ. ທຳໃຫ້ທຸກໆຄົນນີ້ເລືອກທີ່ຈະມາເຮັດວິທີທີ່ຖ່າຍຄລິບທີ່ງ່າຍໆ ເພື່ອແຄ່ສົ່ງງານໃຫ້ກັບລະບົບກໍເທົ່ານັ້ນເອງເນາະ. ເຫດຜົນກໍຄືເມື່ອຍ. ຈຽວໃສ່ອັນນີ້ເນາະ ຕົ້ນອ່ອນທານຕາເວັນ ແຊບ. ນີ້ກະເປັນຄົນທີ່ມີຄວາມພະຍາຍາມບໍ່ລົດລະຄືກັນຄັບພີ່ນ້ອງ. ຈັ່ງໃດກະເຮັດໄປຄືເກົ່າ ສູ້ໄປຄືເກົ່າ ເຖິງແມ່ນລະບົບເພິ່ນຈະບໍ່ຄ່ອຍດັນປານໃດ ເອົາຕາມມີເວລາເໝືອນກັນຄັບ. ຈັ່ງໃດກະຝາກຕິດຕາມ ກົດໄລກົດແຊກັນນີ້ເດີຄັບ ໃຫ້ກຳລັງໃຈເຊິ່ງກັນແລະກັນ ໃນການເຮັດຄລິບ. ກວ່າຈະຜ່ານ ກວ່າຈະໄດ້ແຕ່ລະຄລິບນີ້ກະຫຍຸ້ງຍາກເໝືອນກັນເດ້ຄັບ ໃນການຖ່າຍທຳ.